ເລີ່ມງານໃໝ່ ແພດໃໝ່ເດ້ນີ້ ສັງເກດດີໆເດີ ມັນຄົນລະໂຕເດີ. ວັດຂ້ອຍກໍໄດ້ເຮັດມາແລ້ວ, ບ້ານຂ້ອຍກໍໄດ້ເຮັດມາແລ້ວ, ຟາມຂ້ອຍກໍໄດ້ເຮັດມາແລ້ວ, ກຸຕິຂ້ອຍກໍໄດ້ເຮັດມາແລ້ວ, ໂຮງຮຽນຂ້ອຍກໍໄດ້ເຮັດມາແລ້ວ. ບັດທີນີ້ມາເຮັດຮ້ານເດ້ນີ້, ຂ້ອຍຊິກໍ່ຮ້ານ ສ້າງຮ້ານເດ້ບາດນີ້. ຮ້ານເຢັນລຶດີ ເພິ່ນວ່າ. ຂໍ້ຍາກຂອງປ້າຍນີ້ນັ້ນນະ, ຂ້ອຍມາຍາກຕົງໂຕ ອີ່ຫຍັງເກາະ ໄມ້ໄຕ້ຄູ ຍາກຕົງໄມ້ໄຕ້ຄູ ເພາະວ່າເຮົາບໍ່ເຄີຍເຮັດ. ນີ້ ຂ້ອຍທຳການເຮັດແລ້ວ ຮື້ແລ້ວກໍມ້າງ ເຮັດບໍ່ໄດ້ ຂ້ອຍກໍໄປເຮັດໂຕອື່ນກ່ອນ. ຂ້ອຍແກ້ຢູ່ນີ້ນະ ຕັ້ງຫຼາຍລອບ ຂ້ອຍເລີຍໄດ້ພັກ ພັກກ່ອນໄດ໋ນີ້ ແລ້ວກໍປ່ຽນມືໃໝ່ໄດ໋ນີ້ ໄດ້ພັກໄປຄິດກ່ອນ ໄປອອກແບບໃນຫົວສະໝອງກ່ອນ. ກໍເລີຍເຮັດໄດ້ບາດນີ້ ເຮັດໄດ້ແລ້ວກະບາດນີ້ເຮົາກໍມາຮື້ເສັ້ນຕົງນີ້ອອກນີ້ ມາແກ້ເສັ້ນທີ່ເຮົາກໍ່ໄວ້ນີ້. ບາງຄົນກໍວ່າເຈົ້າລືມຕົວລຶບໍ ເພິ່ນວ່າ. ບໍ່ໄດ້ລືມ ມັນຍັງບໍ່ແລ້ວນີ້ ເພາະວ່າມັນຍາວ ຍາວເກີນເສັ້ນໄງ ມັນຍາວເກີນເສັ້ນ ເຮົາກໍຕ້ອງມາເຮັດເອົາທີຫຼັງ. ບາດນີ້ກໍມາໃສ່ຂອບ ຂອບນີ້ກໍເປັນຂອບລາຍໄທ. ຂ້ອຍວ່າລາຍນີ້ນະງາມກວ່າຫຼາຍໆລາຍ ເພາະມັນເຫັນລາຍຊັດເຈນດີນະ. ນີ້ ກໍ່ໄປແບບນີ້ໃຫ້ອ້ອມໃຫ້ລອບເລີຍນີ້ ເສັດລຽບຮ້ອຍກໍຊິເປັນແບບນີ້. ອັນນີ້ເຫຼືອເກັບຂອບ